देवी धरा धरी की ପରେ ହଁ आज मो भाग्य जीजो आज सतरे मत बहुत खुशी लगुची ମୁଁ ତ ବହୁତ ଖୁସି ଅଛି ସବୁଠି ଖୁସି ଅଛି ମୁଁ ସତରେ ଜୀବନରେ ତତେ ମୁଁ ପାଇବି ସେଇ କଥା ମୁଁ ଭାବିଥିଲି ନରିସା ଜୀବନରେ ତୁ କେବେ ମତେ ପକ୍ଷ ଦବୁନି ତ स्वप्नर के मु भाभी नथिले तुमको पाइबी बोले आज पाई जाइछि हेले छाड़ीबिनी सबुदिन पाई धरी थिबी এই হালিসা सिंदूर पिंधि सारा पर तुम 7 जन्मर साथी हबो तू केबे मते भूली जीवनी तो और कहीं की भूली जीबी तबे पर मो 7 जन्मर साथी ही रहिबो आ तुमको छाड़ी कोन मु रही पारिबे मु गोटाए मुहूर्त भी रही पारिबेनी मु गुटे मिनिट भी रही पारिबिनी जीजू आज तमे मते बाबो आ मु तुमको बाहबी देखो मु सिंदूर नहीं आसी छी मो फूलमाला नहीं आसी आस गला गली हे जीवा ମୁଁ ତ ଡରି ଯାଇଥିଲି ଯେମିତି ହେବେ ତୁ ଯେମିତି ମୁଭମେଣ୍ଟ ନେଲୁ ମୁଁ ଭାବିଲି ତତେ ସେ ସିନ୍ଦୁର ଦେଇ ତତେ ସେ ଫୁଲ ମାଳ ଦେଇଦବ को बुढ़ी ने सेटिंग ही पारुनी मते छी हेलो मौसाटा हूँ आम निज लोक मौसा भाई आज परा ए नाला सत्या लक्ष लक्ष टंकार मालिक होइछि आलिसा तू मोठारे सिंदूर पिंधिबु सतरी आलिसा आज तो तुम जीवन जीजू ओ लेट कर चो काई के ओ सिंदूर पिंधि सारला बरोबर मो तमर अर्धांगिनी हेबी ए आलिसा तदे गोटे कथा कहबो ना प्रथमे আমার কমালো আমার ঠারে সিন্দুর বেঁধে তো সাথে হয়তো কেদিন সম্পর্ক গেল ভাই তারপরে উদয় কমালো উদয় তো ভালো পাওয়া ভালো পাই বাহাবার নাটক গেল তারপরে মোর কথার পরে অরুণ কমালো তার সিন্দুর বেঁধে তার সহিত সংসার গেল আচ্ছা কইপারিবু তো কেতে জনক সিন্দুর বেঁধিলে তোমার খুশি হব তোরে ঝিও না কবল হবে তামানে তুমি মতে বা হবনি ও মতে বা হবেনি এই নালা বসন্তিয়া নিজ স্বার্থ ভয়ে ততে সে ইউজ করছিল তু গোটে ঝিও না রে গোটায় বেশ্যা তুমি বি মଣିষ না রে গোটায় পশু सदर आलिसा तू कई भाई सामने मुख मोटे पसो कहीं गिरा यही लाला बसतिया हजार बड़ी हमारी सदा तोरी भले चरित्रहीन को बाबा एक कथा तेरे विश्वास करे तू हो चुगड़ाए चरित्रहीन बेश्या तमरी भाई सब करछि नहले मोर इच्छा नथिला देवता परी स्वामी को छाड़ी तमरी पचरे गड़ाइछि नहले मु सेमितिका झियो नुहे स्वामी थाऊ अन्य पुरुष सहित संपर्क है तो कौन कहते जानछु ताको कहते गोड़ा चरित्रहीन बेश्या और तू कथा है बेश्या ए लाला बसंतिया तोते जे बाबा कथा तो विश्वास करि परछु केमिति जा जेते शीघ्र परछु ए ठारू तो पळे जानो जे तो नानी को मारला बले तोते भी मारी देबी आराम सादी तमने नानी को मारी देलो ओ मारी देइछि निज साथ भाई तो नानी को नीचे मर्डर करी मो समय अच्छे आलिसा तोरी फले गोटे बेश्या
ମୋର ଆଖି ସାମ୍ନାରେ ଠିଆ ନଇ ଯେତେ ଶୀଘ୍ର ପାରୁଛ ଏଠାରୁ ପଳେଇ ଯା। ଚାଲିଯିବି, ଏଠାରୁ ଚାଲିଯିବି। ମରିବୁ, ମତେ ଯୋଉ ଅବସ୍ଥା କରିଛୁ ମରିବୁ, ଦିନେ ପୋକ ପଡି ମରିବୁ, ଛାଡ଼ିବିନି। লালা বসাটা বাবা ভাই সাপড়া নিশ্চয় সপরছি নয় জানি সমস্যা লালা বসা দিয়া কাহার হবনে কাହିଁକି ନା ଆଜି ସହରରେ ମୁଁ ଲକ୍ଷ ଲକ୍ଷ ଟଙ୍କା ମାଲିକ ହେଇଛି। ଆହୁରି ହେବେ, ଆହୁରି ବଡ଼ ଲୋକ ହେବେ। ଇଏ ଲାଲା ଆଉ ମୁଁ କଣ ହେବି? ତୁ କଣ ହବୁ? ତୁ ଶରୀରରେ ଭିକାରୀ ହବୁ, ଫୁଟପାଥରେ ବସି ଭିକ ମାଗିବୁ। ଇଏ ଲାଲା ମତେ ଏମିତି କଣ କହୁଛ? ଆଉ ତତେ କେମିତି କହିବେ? ତାମାନେ ତୁ ଭାବୁଛୁ ତତେ ମୁଁ ଟଙ୍କା ଦେବି? ଗୋଟାଏ ଟଙ୍କା ବି ଦେବିନି। ମୁଁ ଅମରେନ୍ଦ୍ର ମାସିଙ୍କୁ କହିଦେବି, ସବୁ ଭିଡିଓ ରେକର୍ଡିଂ ମୋ ପାଖରେ ଅଛି, ସବୁ ମିଛ ବୋଲି କହିଦେବି। ଆଉ ତଥାପି ମୁଁ ତତେ ଗୋଟାଏ ଟଙ୍କା ଦେବିନି। ମାରିଦେବି, ଜାଣିବି ମାରିଦେବି, କିଛି ବି ମାରିଦେବି। ହଁ, ପଇସା ଦେବାର ଅଛି, ଭାଗ ବଣ୍ଟା କରିବାର ଅଛି। କେତେ ଟଙ୍କା ଦେବୁ? 5 ଲକ୍ଷ। 5 ଲକ୍ଷ ଟଙ୍କା ନ ଦେଲେ ଅମରେନ୍ଦ୍ର ମାସିଙ୍କୁ କହିଦେବୁ। ଆଚ୍ଛା 5 ଲକ୍ଷ ଦେବୁ, କେସ୍ରେ ନେବୁ ନା ଚେକ୍ରେ ନେବୁ? କେସ୍ରେ ନେବି। କେତେ ଟଙ୍କା ନେବୁ? 500 ଟଙ୍କା, 200 ଟଙ୍କା, 600 ଟଙ୍କା। 500 ଟଙ୍କା, 200 ଟଙ୍କା, 600 ଟଙ୍କା ଚେକ୍ ନେବୁ। କେମିତି ନେବୁ? ପିଠିରେ ଲୋଡ୍ କରି। ପିଠିରେ। ହବ ନା ନେବୁ? ଆହୁରି 500 କମ୍ ଅଛି। 500 ଟଙ୍କା କମ୍ ଅଛି, ନେବୁ? ହବ ନା ନେବୁ? ବହୁତ ହେଇଗଲା, ଆଉ ନେଇପାରିବିନି। ହେଲେ ଆଜ୍ଞା 50 ଟଙ୍କା ଗୋଟେ ଦେଇଦିଅ, ବାଟରେ ଗଲା ଦିଟା ପୁଡ଼ି ମାରିଦେଇକି ପଳେଇବି। ଶଳା ଖାଇବେ ମୁଁ ଛୁରୀ। ମଉସା ତ ମୁଣ୍ଡ ଶଳା ଡୁପ୍ଲିକେଟ ମୁଣ୍ଡ ଧରି ବୁଲୁଥିଲା ତାହେଲେ। ଶଳା ଏତେ ଦିନ ପରେ ବି ଡୁପ୍ଲିକେଟ ମୁଣ୍ଡ ହବ? ଏ ଲାଲା ବସନ୍ତ ତା ଜୀବନରେ କେବେ କାହାକୁ ଦେଇ ଶିଖିନି। ଲାଲା ବସନ୍ତ ସବୁବେଳେ ଖାଲି ନିଏ। ଏବେ ମୁଁ ନିହାତି ବଡ଼ ଲୋକ ହେବି, କାହିଁକି ନା ମୁଁ ହଉଛି ଲାଲା। ଲାଲ କେଲା ସବୁଠି ଚାଲେ ମୋ ପାଲା। ମୋରି ଭାଇ ସବୁ ଝାମେଲା।